ሰላሙ ዐለይኩም ወረሕመቱላሂ ተዓላ ወበረካቱ። ሓይሳም ወሓይሳት መተቅብለት እብ ድግማን ኩሉ ዓም ወእንቱም ብኼር ዲብ እምብል፣ እግል ዮም ድሩይ ለህላ አክባር ትግረይት እግል ቀድምኩም ቱ። አክባር ለቀድም እግልኩም ዐብዱ ዑስማን አና። ሰልፍ ለዐበይ ርእስ ለአክባር። ርኢስ ጊኒ ዲብ ኤሪትርያ ናይ ክልኤ አምዕል ዝያረት ሸቁል እግል ሊዴ ዮም አስመረ አታ። ብጹእ አቡነ ቄርሎስ ሓምሳይ ፔትርያርክ ቤት ክርስትያን ኦርቶዶክስ ተዋህዶ ኤረትራ እንደ ገብአ ተሐራ። ዒድ አልፈጥር አልሙባረክ ዮም ዲብ ኩለ ወጠን እብ ንያረት ተዐየዳ። ፍንጌ እስራኤል ወሐረከት ሐማስ ለአንበተ መትባዳል ዘበጥ ልትኬለም ክም ሀለ ሸረሐ። ዲብ ህንዲ ገሽለት ኮሮና ቫይረስ ዝያድ ሞት ሰብብ ክም ሀሌት ተአመረ። ፍንጌ ሕኩመት አፍጋኒስታን ወሐሽም ጣሊባን ናይ ዶል እትፋቅየት አብጠረው ዘበጥ ክምሰል ገብአት ልሸረሕ ሀላ። ዲብ ተፋሲሉ እግል ንትዐዴ። ርኢስ ጊኒ አልፋ ኮንዴ፣ ርኢስ እስያስ አፈወርቂ እበ ወደየ እግሉ ዐዙመት ዲብ ኤሪትርያ ናይ ክልኤ አምዕል ዝያረት ሸቁል እግል ሊዴ ዮም ሰዓት 4 ለዐስር አስመረ አታ። ርኢስ እስያስ ዲብ እድንያይ መከርየ ጥያራት አስመረ፣ ርኢስ አልፋ እብ ናይ ሕሽመት አሲር አርከበተዩ። ርኢስ እስያስ ወርኢስ አልፋ ዲብ አዳቀቦት ዕላቀት ክልኢተን ለጅሀት ወናይ ሕበር አህምየት ለቡ ናይ መንጠቀት አፍሪቃ መዓወነት እግል ልህደጎ ክምሰልቶም ተአመረ። እተ ዓዳት ላከብተ ወዚር ካርጅየት አሰይድ ዑስማን ሳልሕ ወጌምያይ ርኢስ አሰይድ የማኔ ገብረአብ ሓድራም ዐለው። ርኢስ ጊኒ ዲበ ወሬሕ 2 ሰነት 2016 ዲብ ባጼዕ ዝያረት እንደ ወዳ ምስል ርኢስ እስያስ አፈወርቂ ዲብ አዳቀቦት ዕላቀት ክልኢተን ለጅሀት ክምሰል ሀድገው ለልትፈቀድ ቱ። እብ አሳስ ቀራር ቅዱስ ሲናዶስ እበ እቡቱ ሰልጠት ወለመድ ቤት ክስታን መቀድሰት ዮም ዲብ ቃዐት መክተብ መንበረት ፔትርያርክ እተ ገብአ ሕርያን ብጹእ አቡነ ቀርሎስ ሓምሳይ ፔትርያርክ ቤት ክስታን ኦርቶዶክስ ተዋህዶ ኤረትራ ተሐራ። እተ ሕርያን ወከይል ክደማት ኤረትርያ፣ ሜርሐት ሸቁል ወከይል ሀገረ ስብከት፣ ወከይል እዳራት አፍረዓት መንበር ፔትርያርክ፣ አቅሳም ቅያደት ቅዱስ ሲናዶስ፣ ወከይል ኩልያት ዲን ደብረ ወቅድስቲ ስላሴ ፍኖተ ብርሃን ወምን ቅባል ናይ ካርጅ ሻረከው። ሓምሳይ ፔትርያርክ ቤት ክስታን ኦርቶዶክስ ተዋህዶ ኤረትራ አቡነ ቄርሎስ ለትመጽእ 13 ጁን እግል ሺመቶም እግል ለሓጦ ቶም። ዒድ አልፈጥር አልሙባረክ ናይ ሰነት 1942 ህጅርያ ዮም ከሚሽ ዮም 13 ወርሕ 5 ዲብ ሰነት 2021 ዲብ ኩለ ወጠን እብ ንያረት ተዐየዳ። ሽሩጣት መዳፍዐት ኮሮና ቫይረስ ዲብ ወግም እበ አታ መክተብ እፍታእ ወሽኡን እስላሚ እበ አፍገረዩ ሸሬሕ፣ ቀደም እላ ዲብ አስመራ ዲብ ሄላል ሰብተምበር ለገብእ ወእብ ደረጀት ወጠን ዲብ አካናት ፍቱሕ ወጋድሞታት ለዐለት ሰላት እንደ ተርፈት፣ ሰላት ዒድ ዲብ ጀዋሜዕ ሌጠ ገብአት። መመቅርሃይ ሸቁል ሙፍቲ ኤርትራ ሼክ ሳልም እብራሂም አልሙክታር እብ መናሰበት ዒድ አልፈጥር ዲበ ሓለፈያ ልእከት፣ እግል ኩሉ ሸዐብ ኤርትርያ ብዓመት ሙስሊሚን ሄኒ ፍንቲት እተ ክምሰልሁመ ቅዋት ድፋዕ ኤርትርያ ዒድ በኪት እንደ ተምና፣ መዳፍዐት ገሽለት ኮቪድ 19 ዲበ ህሌና እቱ ወክድ፣ እግል ደሐና ለትሄበየነ መምሬሕ ለፈግረ ሽሩጣት እብ ዋጅብ እግል ኒጊስ እቡ ተሐሰባ። እምበል ሰደይት ድቡራም ዒድ ታምም ኢኮን ለቤላ ሼክ ሳልም፣ ዲብ አምዕል ዒድ ኩሉ እግል ልፍራህ፣ ሙእምኒን ጉድዓም እግል ልስደው ወለዓውኖ እንደ ተምና፣ እት ረመዳን ለከሰብናሁ ሐቆ ረመዳን ኢነአብድዮ ቤላ። መክተብ ኦዲተር ዓም ዲበ ሐልፈ አርበዕ ሰነት ወራታቱ እንደ አዳቀባ፣ መስኡልየት ለለረፌዕ አግቡይ እዳረት አርዛቅ እግል ልዳቀብ ክምሰል አግዳ ጅሀት ሕኩመት እንደ ገብአ ዶር ሰኒ ክምሰል ቀደመ ተሐበረ። ዓም ኦዲተር አሰይድ ገብረእዝጋብሄር ገብረ መድህን እግል ኤሬና ተሀበየ ሐብሬ፣ መክተቦም ሕሳብ መአሰሳት ሕኩመት እቱ መሓሰበት ወዴ፣ አትባዳይ ወጀረይም ገብእ እቱ ለዐለ ደቢእ ወሳይቅ፣ ሰሜሕ እግል በቃዓት ለቦም እዳራት ወኦዲተራት፣ መራቀበት ደረጀት ወሽሩጣት መሓሰባት ጎማት ዲበ ፈግረ ቀዋኒን ተጃረት ለመስል ወራታት ክምሰል ሰርግል እንደ ሐበራ፣ ምስላ ዲብ መንጠቀትና ለሀለያ ውቁላት መአሰሳት መሓሰበት ዲብ ልትሬ ለዐባ ዕምር ወተጃርብ ምንመ ቡ፣ በቃዓቱ ለተአከደ መክተብ እሙን ለትብል ስምዓት ክምሰል ራክባ ወበ ረክበዩ ስምዓት ምህነት እድንያይት ጀዋዝ ወጀዋይዝ ክምሰል ተሀየበ አፍሀማ። ዲብ ገሌ መአሰሳት ሕኩመት ለልትርኤ ህማለ ለሰብቦ አትባዳይ እግል ልትከረዕ ወመራቀበት እግል ትግበእ ቱ ለመአሰሳት መስኡልየት ክምሰል በ፣ ክእነ ለመስል ነዋቅስ ለተርኤ መናሰበት ወመአሰሰት ዲብ ማልየት ወብዕድ በርናምጃት ዐበይ ለገብእ ወራታት መራቀበት ክምሰል ገብእ እተ ለትትሐዘ ምስዳር ክምሰል ትትነሰእ እተ ለሐበረ አሰይድ ገረዝጌር፣ እትሊ ወክድ እሊ መአሰሳት መሓሰባት እበ ወደያሁ ሸቁል ሕበር ለዝህረት ኢሀሌት እግል ልትበል ክምሰል ልትቀደር ሸርሐ። እሰሩ መአሰሳት እግል ኦዲተራት ለልትሐዜ ሐብሬ ይሀይብ ክምሰል ዝህረት ክም ዐለ ለሐበረ ሰይድ ገረዝግሄር፣ እትሊ ወክድ እሊ እባ ገብአ ጅህድ ወአትፋዝዖት ዲብላ ሔሰት ደረጀት ባጽሕ ክም ሀላ ምኑ ወኬን ሄኒ፣ ሰረን መአሰሳት ኖሰን ጠለብ ክምሰል ቀድማ ወደሐ። 139 አንፋር ለቡ መክተብ ዓም ኦዲተር እት ሰነት 1977 መአሰሳት ሕኩመት ክል ሰነት ለትገብእ መራቀበት ቀላል ክምሰል ኢኮን እንደ ሐበረ፣ መቅደረት አዳማም እግል ለዋቀሎ ዲብ ድወል ብዕድ ምስላ ልትርኤ ተጠውራት ገይስ ሰበት ለትሐዜ፣ ዲብ ብዕድ ወቀበት ዐድ ወካርጅ አንፋሩ ወናይ ጅወ ኦዲተራት ተእሂል ክምሰል ነዝም ሐበረ። ዓም ኦዲተር አሰይድ ገረዝግሄር ገብረ መድህን ደንጎባ፣ መጋድዕት መቅደረት አዳም ወበቃዐት እብ ነውዕየት ወብዝሔ ሕውና ዲብ ዘበይን ለልትርኤ አግቡይ ጽብጣት ሕሳብ ወዐፍሽ ምን አግዳ መሐለኪ ሽቅሎም ክምሰልቱ እንደ ሐበረ፣ ናለ መጽእ ወክድ በርናምጅያቶም ፈዓልየት ስታት እስትራተጂ አሳናይ ሸክል መአሰሰት ተእሂል አንፋሩ ምስል ዘበይን ወሰብ ሽርከት ለቦም ተ ዕላቀት አዳቀቦት ክምሰል ከምክም አፍሀመ። መርከዝ ተእሂል ምህነት አቁርደት መደት ስስ ወሬሕ ለትፈናተ ምህነት ለአድረሰዮም 150 ሸባብ አድሐራ። 79 አንሳት ለብቶም ተእሂል ለነሰኡ ሸባብ መጃላት ብና፣ ዕልም ረአይ፣ ድራውሊኮ፣ አሳናይ ኤሌክትሮኒክስ፣ አግቡይ ጽብጣት ሕሳብ ኮምፒተር ወግራፊክስ ክምሰሉመ ተስዊር ለደርሰው ቶም። መዲርላ መርከዝ እስታዝ ዑስማን ዐብዱ ዲብ ሀበየ ሐብሬ፣ ለደርሰው ለትፈናተ አስባብ እቡ ምን ዐግሎ ተዕሊም ራይማም ለጸንሐው ክምሰልቶም እንደ ሐበራ፣ ሀዳፍላ ተእሂል ርሖም እግል ለቅድሮ አርደት አጥፍሖት ክምሰልቱ አከዳ። መመቅርሓይ ሽቁል እዳረት ምዴርየት አቁርደት አሰይድ ክብረአብ ተስፋጼን ወመስኡል መክተብ ውዛረት ተዕሊም እተ ምዴርየት ሙደርስ ምክኤል አልአዛር እብ ጀሀቶም፣ ለደርሰዎ ለከስበዎ ምህነት ክምሰል መበገሲ እንደ ነሰው ርሖም እግል ልቅድሮ ወመሰል ሰኔት ናይ ተቅይር እግል ልግበኦ አትፋቀዳ። መርከዝ መንብተይት ተእሂል ምህነት አቁርደት እስክ እላ ዲብ አርበዕ ደርበት 588 ሸባብ ለትፈናተ ምህነት እንደ አድረሰ፣ እቡ ለትበገሰው አላት እንደ ሀባ ዲብ ሽቁል ክምሰል አትፈረረ ለልትፈቀድ ቱ። ስካን ስስ ደገጊት እዳረት ደዋይሕ አትፋካይ ምዴርየት ሐጋት ክም ክፋል መዳሊቶም እግል ከረም ዲብ እርድ ሐርስ ወመደይን ኬወ ሰርጉ ለህለው። መስኡል እዳረት ደዋይሕ አሰይድ እድሪስ ዐሊ እግል ኤሪና እተ ሀበየ ሐብሬ፣ ሕፍዘት ማይ ወትርበት ዲብ አዳቀቦት እተይ ዶር ዐቢ ክምሰል ቡ እንደ አፍሀመ፣ አርዶም ዲብ ከሮ ወሻርዖ ክም ሀለው አከዳ። እተ ስካን ደገጊት አትፋካይ፣ ዐዲ ሳልም፣ ዐዲ ቃይሕ፣ ዐዲ ቆርባን ወዐዲ ማና ዲብ ሳምን አርበዕ ዶል ሰርጉሎ ክም ሀለው ለኬዋ፣ ክል አሜል 400 ለሐረ አዳም ሻርክ ክም ሀላ እንደ ሐበረ ሄኒ፣ እስክ እላ 350 ሄክታር ክምሰል ከረ ሐበረ። ስካን ዲበ ሀበው ረአይ እግል ዝያድ ሰርገል አላት ኬዋ ካፊ እግል ልዳለ እግሎም ወተረክተራት አጊድ እግል ልምጾም አትፋቀደው። እዳረት ደዋይሕ አትፋካይ ዲብ ስስ እዳረት ደዋይሕ ለትከምከመው 2341 ሸዐብ ለበ እዳረት ደዋይሕ ተ። ሐቆ እለ መትዐደይት አክባር ካርጅ። ፍንጌ እስራኤል ወሐረከት ሐማስ ለአንበተ መትባዳል ዘበጥ አስልሐት ክቡድ ወለክፍ ጥያራት ዲብ ዮም 12 ወሬሕ 3 ወርሕ 5 እበ ትወቀለት ደረጀቱ ክምሰል አተላላ ዔማታት አክባር ሸርሐ። እብ ሰበብ ለደግሽ ለትቀተለው ዕልቦም ዲብ ዝያድ 80 ክምሰል ዜዳ ተቃሪር ለሐብር። እበ ለክፍ ፍንቲት ዲብ ቅጣዕ ቃዘ ደማር ክቡድ ክምሰል ጀረ ለሓለት ምን ቅሩብ ለዳብዑ ጅሃት ሐበረው። እስራኤል ዲባ ምስል ቅጣዕ ቃዘ ለለትሓድድ ድዋራት ዴሽ ብዙሕት ፍርሪት ሰበት ህሌት ለደግሽ እብ ቀሊል ለሰክብ ክምሰል ኢመስል ልትሀደግ ሀላ። እሊ ደግሽ ሐዲስ ሐቆላ ዲብ ሰነት 2014 ለገብአ ዝያድ 2000 ነፈር ለአፍነ ደግሽ ለአካ ክምሰልቱ ተቃሪር ለሐብሮ። እብ ሰበብ ገሽለት ኮሮና ቫይረስ እግል ካልአይት አምዕል ዝያድ 4000 ቅያስ ሞት ክምሰል ሰጀላ ተቃሪር ዓፍየት ህንድ ሐበራ። እምበል እሊ ዲብ በዕድ አርበዕ አምዕል አሰር አድሕድ ዝያድ 400,000 ቅያስ ሐማይም ኮሮና ቫይረስ ክምሰል ሰጀላ ተቃሪር እብ ተውሳክ ለአፍህሞ። እብ አሳስ ለሐብሬ ዲብ ህንድ እብ ዓመት ብዝሔላ እብ ኮቪድ 19 ለረክበዮም አንፋር ሐድ 24 ሚልዮን ለሞተው ሄና ሐድ 260,000 ባጽሕ ሀላ። እበ ሓለት ለሻቀላ አቅሊም ናይ በንበን ምስዳራ ዲበ ነሲእ ብጉስ ክም ሀላ፣ ብዝሓት ድወል ምን ወእስክ ህንድ ለገብእ ሰፈርያት ክምሰል አብጠራያ ወምስዳር መኔዕ ክምሰል አንበተያ፣ ህንድ ለመሳፍሪን እንደ አሸረት ሐበረት ከሌት። እተ ሐልፈት ሰነት ዲብ ህንድ ለሳደፈ ሐዲስ ጅል ኮቪድ 19 እድንያይ ፈረት ዓፍየት ለከልቅ ሰበቱ፣ እግል ዳፍዖ ዝያድ ፍሑሳት ገብእ ክምሰል ሀላ ድንያይት መነዘመት ዓፍየት ሐበረት ከሌት። ለምን ብዕድ ጂል ለዐባ ናይ ዐደዮ ቅድረት ክምሰልቡ ለልትሀደግ እቡ ሐዲስ ጂል፣ ዲብ 30 ደውለት እስሕቡብ ሰበት ሀላ እግል ራቀቦቱ ለሰዴ ምስዳራይ ሻፍግ እግል ልትነሰእ ድንያይት መነዘመት ዓፍየት ወአትፋቀደት ከሌት። እት ህንድ እብ ፍንቲት ምነ ለሐልፈ አዋሬሕ አርበዕ እብ ሰበብ ኮሮና ቫይረስ ትሰጀል ለህሌት ዐደድ ወሞት ንዛም ዓፍየትለ ዐድ ተሐዲ ክቡድ እቱ አቲ ክምሰል ሀላ ተቃሪር ለአፍህሞ። እብ ምናሰበት ዒድ አልፈጥር፣ ፍንጌ ሕኩመት አፍጋኒስታን ወሐሽም ጣሊባን ለትባጽሐት ናይ ዶሉ እትፋቅየት አብጠረው ዘብጥ ምን ዮም 13 ወርሕ 5 ዲብ ፍዕል ክምሰል ወዐለት ወከይል ክልኢተን ለጀሃት አትአመረው። ሰለስ አምዕል ለጸንሕ እትፋቅየት ክልኢተን ለጀሃት ለአንበተ መባደራት ዲፕሎማስየት እግል አተላሌ አርደት እግል ታጥፌሕ ክምሰል ቀድር ልትሐበር ሀላ። ጣሊባን ዲብ አፍጋኒስታን ለሀላ ዴሻ ካርጅ እንዴ ኢፈግር፣ ዲብ ህድግ ክምሰል ለአቴ ተሐብር ጸንሐታ። ዝያድ 20 ሰነት ዲብ በዐድ ለወደ ዴሽ አሜሪካ፣ አስክ ለትመጽእ 11 ወሬሕ ሴዕ እግል ልፍገር በርናምጅ ሰበት ቡ፣ ዲብ ፍንጌ ሕኩመት አፍጋኒስታን ወጣሊባን ለአንበተ ህድግ ሰላም እግል ልሽፈግ ክምሰል ቀድር ልትሐበር። ናይ ዮም ምሴት አክባር ትግሬ እትለ ተምም ሀላ። እብ ድግማን ኩሉ ዓም ወአንቱም ብኼር።